ပြင်ရခက်တဲ့အမှားမြတ်စွာဘုရားသခင်ကိုတော်မြတ်ကဟောကြားထားတဲ့အဘိဓမ္မာဒေသနာတော်မှာမိစ္ဆတနိယတာဓမ္မာလို့ပြင်ရခက်တဲ့အမှားနဲ့ပတ်သက်ပြီးဟောကြားပြီးတော့ထားတာရှိလောကမှာအမှားတစ်ခုကျွလွန်မိပြီဆိုလို့ရှိရင်ပြင်လို့ရတဲ့အမှားရှိတယ်ပြင်လို့မရတဲ့အမှားရှိပြင်ဖို့လဲအလွန်ခက်တဲ့အမှားမျိုးအဲ့ဒီအမှားမျိုးဟာမကျွလွန်မိစေဖို့လို့ရသော်ဘုရားကဒီတေသနာတော်ဟောပြီးတော့ထားတယ်လို့နားလည်ကြရမှာပေါ့အမှကျွလွန်မိတယ်လို့ဆိုတဲ့နေရာမှာမသိလို့ကျွလွန်တာလဲတမျိုးတမင်သက်သက်ကျွလွန်တာလို့လဲတမျိုးအမှမှခွဲခြားသိနိုင်စွာမရှိလို့အမှန်ထင်ပြီးတော့ကျွလွန်မိတာလည်းပဲရှိတယ်ပေါ့ဒါကြောင့်မို့ပြင်ရခက်တဲ့အမှားသို့မဟုတ်ပြင်မရတဲ့အမှားဆိုတာဘာတွေခေါ်သလဲဆိုတာဘုန်းကြီးတို့သိရှိနားလည်ထားဖို့လိုအပ်ဒီအမှားတစ်ခုကျွလွန်မိပြီဆိုလို့ရှိရင်ပြင်လို့မရတော့ဘူးလို့လည်းပြောလို့ရတယ်သို့မဟုတ်ပြင်မှုခက်တယ်လို့လည်းပြောလို့ရတယ်ပြင်မှုခက်တယ်ဆိုတာနည်းနည်းလျှော့ပြောတဲ့သဘောပဲပြင်မရတဲ့အမှားလည်းရှိတယ်ပေါ့ဘယ်လိုမှပြင်လို့မရတဲ့အမှားအဲ့ဒါကိုအဘိဓမ္မာဒေသနာတော်မှာဟောထားတာဖြစ်တယ်။ရသော်ဘုရားသုံးနှစ်စကလုံးနဲ့ပြောမယ်ဆိုရင်မိစ္ဆတနိယတာဓမ္မာမိစ္ဆတနိယတာလို့ဆိုတာမိစ္ဆတဆိုတာသဘာဝအဖြစ်မှားနေတယ်မှားတယ်ဆိုတာဘယ်လိုမှားတာလဲလို့မေးမယ်ဆိုရင်ပြုတ်လုတဲ့ပုဂ္ဂိုလ်ကတော့ချမ်းသာဒုက္ခရလိမ့်မယ်အကျိုးစီးပွားကိုဖြစ်လိမ့်မယ်လို့ကျိုးစီးပွားရဖို့ဆိုတဲ့ရည်ရွယ်ချက်နဲ့လှုပ်တာပဲဘယ်ပုဂ္ဂိုလ်ပဲဖြစ်ဖြစ်အကျိုးမဲ့ဖြစ်အောင်လှုပ်တာတော့မဟုတ်ဘူးတရားရည်ဆိုတာချမ်းသာဒုက္ခကိုလိုလားတာကြည့်ပဲဆင်းရဲအောင်လှုပ်တယ်ဆိုတာမရှိဘူးစိတ်ထားမှန်းနေပြီဆိုလို့ရှိရင်ကတော့ကိုချမ်းသာမဲ့ထင်လို့လှုပ်ကြတာဆိုပါစို့စူးစိုက်လှုပ်တဲ့ပုံကိုယ်တွေပဲကြည့်စိတ်မမှန်လို့စိတ်ညစ်လို့စူးစိုက်လှုပ်တယ်ဆိုတဲ့ပုံကွာချမ်းသာမဲ့ထင်လို့လှုပ်တာပဲလေဆက်ပြီးတော့အသက်ရှင်နေဆင်းရဲမှာပဲတည်သွားရင်အေးတာပဲလို့ပြောတော့ချမ်းသာမဲ့ထင်လို့လှုပ်တာကောင်းမဲ့ထင်လို့လောက်ကြတာချိပဲအကုန်ဒါကကိုယ့်ကိုတတ်သေးတဲ့စူးစိုက်လုပ်တဲ့ပုံကိုယ်တွေတောင်းမှပဲချမ်းသာမဲ့ထင်ပြီးတော့လုပ်တယ်တခြားအလုပ်တွေလည်းထို့တူပဲသရဝရီရဲ့အသက်ကိုတတ်ပြီးတော့စီပွားဖြစ်ရင်ချမ်းသာတယ်ဝေကြေတနာရရင်ချမ်းသာသရဝရီအသက်ကိုတတ်ခြင်းကြောင့်ဖြစ်ပေါ်လာမဲ့ဆင်းရဲဒုက္ခဆိုတာထက်မတွေ့ဘူးအကုသိုလ်တွေထွက်မတတ်ဘူးချမ်းသာဒုက္ခရဖို့ဆိုရင်ချမ်းသာမယ်ဆိုတဲ့ရည်ရွယ်ချက်နဲ့လုပ်တာသို့တော့ကိုလိုလားတဲ့ချမ်းသာကြည့်ရလားလို့ဆိုမရဘူးမကောင်းတဲ့ကံတွေရဲ့အကျိုးဖြစ်ထွန်းလာပြီဆိုလို့ရှိရင်ဆိုးကျိုးတွေဟာစုပြုံပြီးတော့ရောက်လာဆိုပါတော့မိမိယောဂနဲ့ပတ်တဲ့တဲ့အစာစားတဲ့ပုဂ္ဂိုလ်ကလည်းသူစိတ်ထဲမှာဒါစားလိုက်ရလို့ရှိရင်စိတ်ထဲမှာจิตနဲ့နှစ်သိမ့်မှုဆိုရယ်ချမ်းသာဒုက္ခကိုရလိုက်မယ်လို့လောက်တာပဲစားပြီးတဲ့အခါမှာထိုးအစာကနေဖြစ်ပေါ်လာတဲ့အကျိုးသက်ရောက်မှုကြတော့ပြင်းထန်တဲ့ယောဂဝေဒနာကိုခံရပြန်ဘယ်သူပဲဖြစ်ဖြစ်ချမ်းသာဒုက္ခရလိုက်မယ်ထင်ပြီးတော့လောက်ကြတာပဲချမ်းသာဒုက္ခရလိုက်မယ်လို့ညှို့လင်းချက်နဲ့လောက်ကြတာပဲ
ကိုမန်းချက်နဲ့နန်းရွက်မကြိုက်ဘူးဆိုတာလိုပဲအကောင်းကိုမျောမှန်းထားပြီမယ်လို့အစိုးရကရောက်လာအစိုးရရောက်လာတယ်စိုးကြိုးတွေကိုရရှိခံစားလာအဲ့ဒါမျိုးကိုဆုံးလို့ပြင်ရခက်တဲ့အမှားဆိုတာနော်ပြင်ရခက်တဲ့အမှားဆိုတာကောင်းမဲ့ထင်လို့လုတ်ပြီမဲ့လို့မိတ်ဆက်တာ မားတဲ့သဘောပဲအမားတစ်ခုကိုလှုပ်လိုက်တယ်အဲ့ဒီအမားဟာနိယတအကျိုးကိုထုတ်လုပ်ဖို့ရသေချာနေပြီဆိုပါစို့အစိတ်ရဲ့အကျိုးတက်ရောက်မှုကိုမမြင်ဘူးအစိတ်ခတ်ထားတဲ့ယမကာကိုတောက်တဲ့ပုဂ္ဂိုလ်ပျော်ရွှင်လို့တဲ့စိတ်နဲ့တောက်လိုက်ပြီမဲ့လို့ အစိတ်အကျိုးတက်ရောက်လာပြီဆိုရင်ပြင်လို့မရတဲ့အနေအထားမျိုးရောက်သွားတယ်ပေါ့ဒီလိုဆိုလိုတာပေါ့မှားတယ်ဆိုတာကိုယ့်ရဲ့မြှုပ်လင်းချက်ဖြစ်မလာတာကိုမှားတယ်လို့ခေါ်တယ်နောက်တစ်ခုကအကြောင်းရှိတယ်လို့ဆိုတာကို ဆိုင်ရဆိုင်ရတဘာဝတရားတွေဖြစ်ပေါ်လာတဲ့အခါမှာဆိုင်ရဆိုင်ရအကြောင်းတွေရှိနေပါလေရဲ့ရှိတာကိုငြင်းကွယ်ပြီးတော့အကြောင်းမဲ့အကြောင်းမရှိဘဲနဲ့ဖြစ်တယ်လို့ဒီလိုမြင်တဲ့အမြင်ဟာလည်းပဲမှားရင်းတဲ့အမြင်တစ်ခုပဲဖြစ်တယ်ပေါ့ကံကံကြီးအကျိုးတွေရှိပါလေရဲ့အတန်းနဲ့မရှိဘူးလို့တွေးတဲ့အတွေးဟာလည်းပဲ ပြင်ရခက်တဲ့အတွေ့တစ်ခုပဲလို့ကိုထင်တဲ့အတိုင်းဖြစ်မလာတာထင်တာကတစ်မျိုးဖြစ်လာတာကတစ်မျိုးဆိုတာကိုမိစ္ဆတလို့ခေါ်တယ်မိစ္ဆတဆိုတာမိစ္ဆာတဘာဝတဘာဝအားဖြင့်မှားနေတဲ့အရာလို့ပြောတယ်အဲ့ဒါကိုမြတ်စွာဘုရားကမိစ္ဆတဆိုတာနဲ့ပတ်သက်ပြီးတော့ နှစ်မျိုးခွဲခြားပြီးတော့ဟောတယ်ပေါ့မားတယ်ဆိုတာလုတ်ရမားသွားတဲ့အမားရဲ့အတွေးအမြင်မားသွားတဲ့အမားရဲ့အမားနှစ်ခုရှိတယ်အတွေးမားတာအတွေးအမြင်မားတာရဲ့လုတ်ရမားတာရဲ့အဲ့ဒီနှစ်ခုဟာအချို့သောလုတ်ရအမားတွေဟာ အကုန်လုံးတော့မဟုတ်ဘူးအချို့သောလုံးရအမှားတွေဟာပြင်လို့မရတဲ့အမှားဖြစ်တယ်အချို့သောအတွေးအမြင်တွေဟာပြင်လို့မရတဲ့အတွေးအမြင်မျိုးဖြစ်တယ်လို့ဒီလိုဆိုတာအဲ့တော့ဘယ်လုံးရနဲ့ဘယ်အတွေးအမြင်တွေဟာပြင်လို့မရတဲ့အမှားလို့ဆိုရသလဲလို့ဆိုတာကိုဓမ္မသင်္ကတိပါဠိတော်မှာ ရှင်းပြီးတော့ပြထားတာရှိတယ်။ယသဗျာကကတ္တမေဓမ္မာမိစ္ဆတနိယတာ။အေးပြင်လို့မရအောင်မှားပြီးတော့ဖြစ်ပေါ်လာမဲ့အကျိုးဆက်ဟာတေချာပေါက်ဖြစ်နေပြီ။အကျိုးဆက်ကိုတေချာပေါက်အကျိုးတရားကိုပေးမဲ့ဖြစ်ပေါ်စေမဲ့ပြင်လို့မရတဲ့အမှားဆိုတာ နှစ်ခုရှိတယ်တဲ့ဘာလဲလို့ဆိုရင်အာနန္ဒရိယကံ၅မျိုးပြင်လို့မရတဲ့အမှားဆိုပါစို့အာနန္ဒရိယကံဆိုတာမှာအနန္တဆိုတာအချမ်းမဲ့အာနန္ဒရိယဆိုတာအချမ်းမဲ့မှာအကျိုးပေးတယ်အချမ်းမဲ့ဆိုတာဘယ်ရဲ့အချမ်းမဲ့လဲဆိုရင်ဒီဘဝဒီခန္ဓာအဆုံးသတ်သွားတဲ့သေခြင်းရဲ့အချမ်းမဲ့လို့ဆိုလို့ တေခြင်းရဲ့အချမ်းမဲ့မှာအကျိုးတရားကိုထုတ်လို့ဖို့ပေချာသွားတဲ့အမှားလို့ဒီလိုဆိုတာဒီအမှားဟာပြင်လို့မရတဲ့အမှားတော့မဟုတ်ပြင်ရခက်တဲ့အမှားလို့ဒီလိုပြောတာအဲ့ဒါကိုမြန်မာတွေကတော့လွယ်လွယ်ပြောတဲ့အခါကံကြီးထိုက်တယ်လို့ဒီလိုပြောတာနော်ကျွလွန်တဲ့ကံကြီးတွေကံဆိုတာဒီအကုသို့ကံတွေမြောက်များစွာရှိတော့လဲပဲ
Aku cima de, jemu deku sura. Beha aku jalan. Loga malai ubri, luri luka de ubri dama be. Jemu culun ne kama. Aji de sura siapa vali? Ah, apa je ji de, apa je de sura si de. Apa ji de, tercu muka apa ji de, sura tu, tercu nengah ma. Muih sewa, tercau gua me solution. Kepi de punishment lo kor, di dan jaga. Death punishment. Eri, tercucu nengah, mui sewa pelau dah dati. Laut dia solusi, tiran cha. Tapi apa cerita? Siap bolu meyau, di apa jualan hari bokoha, di tebejau. Rom mui sewa ne pada biro, kebama, tiran cha re nengah ni sih. Macam mana ngan leh si jenis mana? Eram juga, pianu meyare madakulu, dulu biar, pianu meyare madakulu. Pianu dulu julung mi solusi, eri pianu ye, cili de pihon ni ha, lara we. Yang apa dia mah solusi? No, tercua mati de, mati jauh. Daya sibian surat sibian hasil. Ini membiarkan diri tau. Siapa yang tahu kan jenama ma, di nilai ama mui tanaga, lalu sekasa milu. Daya sibian, sebu debu mira ne panai ne. ท่องชาติไหนเนี่ยสติถามหมดเลยฮะก็เลยถามว่าแต่ยังสิเป็นเสบุไทยแท้ๆเลยเป็นอภิธรรมกันตั้งแต่เราชิมาบ่แต่ยังสิเป็นสุดาตามมันปกุริยติระไอ้ไม่เปลี่ยนเต้าเด็ดเสียพิจารติระดูดอย่ามาเนี่ยงามมุ่ยตั้งอยู่อันนี้เนี่ยตั้งมาท่าท่องชาติไหนเนี่ย อะไรเสียแล้วแทบไม่เห็นท้องชาไหนท่านสิขยันไหนเสียวันเสียสามเนี่ยมาอาการดัดเสียบยาเนี่ยมาถ้าเรียบยาไหนอ่ะมันบยาไหนแม่เนี่ยแล้วแทบมาอะไรเสียผู้ด้วยไม่สวยเนาะฟังข่าวมาถ้าเลือดที่ท้าวลูเราเยอะเนาะมุ่ยเสียวันเนี่ยปัจจัยละอารมณ์ที่นี่เราได้ยาเสียเป็นส่วนไอ้ไม่เบียวเลยเสียไปไอ้ไม่เบียวเอง ไอ้เส้นนี่เนี่ยต้องใช้ยาอาม่าจะคุยจุลมีตัววิสุลุษีพิธันสุรานอกันลาโรดอ่ะไอ้จิเลเร่พิมุตคุอันนี้เนี่ยพระมิยาสวาพระเจ้าท่านเราตรีท้าวอย่างนั้นมาเราช่วยมีบัวมาลูบัวกู ลาเกวนพิวระปุถุวัลลาเกวนพิวระย่อมเป็นสโลชินเอกุตุกันยังลูบเชนลาระเขาเด็กกุตุกันก็ลูบว่าปวดเขาเด็กแต่เมื่อกูว่ากูลาลุยาละไม่ยาวุแล้วขันนั้นลูชิมาลาลุยาละเลยกูลูบว่ายาลาระฮะปุถุเยจิสุติยาเลลูกเปียนจิเมสุยอเมเนฟีอเมฟีก็ ลูกว่าลาเกวนพิวโลมีมีโลลูกว่ายาวลาลาสุรเจสุเจสุปงกูลูไรลูไรเจสุเจสุปงกูดีก็ยังมีบาดาพิเศษเอริมีบาโกเป็นนี่เนี่ยมามาสอกาได้ผู้มาเปลี่ยนมาได้ผู้ตามมันเปลี่ยนมาอย่างเดียวอภิจิเรเอริมีบาโกที่เอาทอดาจะจีเน แต่เมื่อตั้งปีมีบัตรเตะส่งตัววิสุลุษีเอริปุกุเยอมาหาเปลี่ยนลมยาเรอมาลูกคนเปลี่ยนลมยาเรอมาเย่เปลี่ยนทางกูไปรอขยามเลลูกเมลุษีเตดีอีชามเอมาเตจาบอกอยู่หาดีเปลี่ยนทางกูขยาม
แต่เช่นนู้นเราขันยมขันยังไม่เลยพาไปลูกมาขันยาราเราโน้มเมลุสิ่งกุฎุกันเยอเชนีเนลูกว่ายาวเลยล่ะยาวเนี่ยเราเอริกันเยอเชนวารีชินีเดดีด้วยจังเชนลัลลัดดงเยจังตัวกูเชนลัลลังเยจังมั่วกูทุกทุกเอริพิมุตคู่จุลมีไรท่านเนี่ยทุกอย่างเนี่ยที่ปกุเย ทุติยาภวะฮะลาเมภวะฮะเดชาภวะเงี้ยกูจำไม่สับเยอะเลยอ่ะเอร่ากูสรุปเลยนิยตาเปลี่ยนมายาเดอมาดกูตามันดูเดียวกูตัดเดปานาดิปัตตะกันเนี่ยมิมิปอมะเชสุสิโซลูลอกะลาควินพิวเด ลูกหลานก็ยาวหลับบ่ด้วยอากูนี่เป็นแค่เด็กมีบ้าสุดเลยเชื่อชื่อส่งปงกูบ่ใส่ไล่มามาทว่าได้อะไรอย่างตับชัดชุลน่ะพี่วิสุลุสินที่มาหาพี่เมียเด็กมาลูกคอยเนาะพี่เมียกูพี่เมียกูสุดละกูต้องการให้เป็นเราลูกพี่นุ่มยาเราหูลุสุลุสิที่ ลาเมบัวมาเตจาบอกเจนดีอจูปีมาบูเปียเมียบูลูเปียวละตันเนียมาเปียเมียบูลูดิลูเปียวละมิวรอมโฮฟูเนาะลาเมบัวมาตูฮาเตจาบอกเงยส์มาเจ้าข้าขยันเมย์สุดประตูก็เงยปูระดงสุดตุตันนามาพิจตวาระมีบ้ากู ตลอดองเพียงแทนเนี่ยโทษะโทษะเนี่ยด้วยเพลินอะไรอากุตุสีระนากันนี่ปูระปัจจุบันมาปูระมาหอบผู้มีบางกับปูระเลยหอบผู้ตุตันนามาพิเศษโทษะเอริโทษะดีเจนเนโทษะเนี่ยตายจากมาดูเอริโทษะกูเว้ไม่สัตว์นี่ด่าลูกคนเลยเปลี่ยนไม่ยากเลยโทษะเปลี่ยนไม่ยากเลยมาดูลูก ตัวมูเปียงแค่เด็กมาดูยศวิญญาณเล็ดเดียวข้ากันแล้วก็อารมณ์ดีจ้าเลยได้เป็นวิธีการมีนี่เนี่ยเวดีฮีมีบิอาโดเวดีฮีมีบิอากะก็ต้องมีนี่เองมหากรตละมีนี่เองตมีโด ประเด็นนี้ก็ต้องละเอียดนั่นมาสุจิมิโอจิสวาสก็ต้องละมีนี่เองนั่นมาเป็นวิธีการมีนี่เองมีเบียข้าวตุรุณอุกะมวยละเด็ดตาอาซาดะตัดจุลูกคอยอาซาดะสุรามวยเก่งก็ตัดจุยันดูลูกมวยเก่งอะไรก็อภิโยคายาเด็กพยิงอุตตมะยันดูลูก ที่รู้เบี้ยวขันยาลูที่นั่นแม่เนี่ยเวสารตัดสุรินนั่นแม่เนี่ยเวมาดันเด่นท่านพอไปรู้ที่รู้เบี้ยวรู้สอพี่เบี้ยยี่กงสิเดเฉยมาตุยเฉยยังอาบาพเช่นเดิมเป็นวิธีการเมียนี่เลยยงด้วยกูต้องเช่นเนี่ยอาตาพเช่นเนาะตุยกูต้องเช่นเนี่ยสิจัดที่เช่นละ เอริอาดาฮาปุ้ยเย่สันดาโดนลูกไม่รู้สิ่งอ๋อวิวิอาเย่สันดาลูกเปลี่ยวไปไหมที่สันดาปุ้ยจะพิจารณาเราสิวันนี้มาอยู่แล้วเด็กเลี้ยดูเงี้ยสันดาพิจารณาตุ้ยเย่ปีนี้ยังดูพิมพ์ไหมที่เมื่อไหร่เช้ามืดลูก ด้วยต้องเช่นนี้สิบปอนด์เอร่าที่ต้องเช่นนี้สันนะฮะเทิงโชลุจูซาฟิโรเทิงโชเดไม่เช่นไหนเนี่ยเกษาสุวิจูซาเทิงโชเทิงโชเดเอกามาเนาซูมาที่สิ่งเนี่ยเวมาสานไหนมาต้องไหนมาเอ็งไหนพิบิโรจะเป็นไปโยกายาลาเรอเนชามิโอที่อ่อนยาวตัวเอร่าลุพิบิสุเรเอกามาเนี่ยน่ะนิ้วไม่ลุมันแล้วมือสุเรเอกามา
အဲ့ဒီကြတော့မှအတင်းချက်မေးတဲ့အခါမှာပြောတာလက်ယုံသွေးကိုတောက်ချင်တယ်အဲ့တော့ဘုရင်ကြီးကလည်းအဗ္ဗဓမ္မလိုက်လျောတယ်တောက်ချင်ရင်အလွယ်လေးပဲသူပေးမယ်ဆိုပြီးတော့ရွှေဓာလေးနဲ့သူ့လက်လက်မောင်းကိုဖောက်ခိုင်းလိုက်ဖောက်ခိုင်းလိုက်ပြီးအဲ့ဒီကထွက်လာတဲ့သွေးကိုရေလေးနဲ့ဖြော်ပြီးတော့အသာပြေအောင်လို့မိဖုရားကြီးကိုတိုက်တယ်အဲ့နောက်ကျတော့ကောင်းတော့ကျမကြီးပြောင်းကောင်းတာစိတ်ပေါ့စိတ်ဆွလန်းမှုပါလူကိုထိခိုက်တယ်အဲ့ဒီသတင်းလဲကြားရောနမိတ်ဖတ်တဲ့ပုံနာတွေကဖတ်ကြတယ်မိဖုရားကြီးကမွေးဖွားလာတဲ့သားဟာဘယင်းရဲ့ရန်သူပဲဘယင်းကြီးကိုတတ်လိုက်မယ်ဆိုတဲ့နမိတ်ဖတ်မှုတွေရှိလာအဲ့တော့ဒီလိုနမိတ်ဖတ်တဲ့အခါမှာမိဖုရားကြီးကဘယင်းကြီးကိုတတ်မယ်ဆိုသူပဲလိုလားမလဲဝန်ထဲကကလေးပြက်ကြအောင်မျိုးမျိုးစူးစားတယ်ဒါပေမဲ့ဘယင်းကြီးရဲ့ကံကြမ္မာကလည်းအသက်ခံရဖို့ကံကြမ္မာရှိလာတော့ဒီကလေးလေးဘယ်လိုဖြတ်ချချာမရဘူးတဲ့မိဖုရားကြီးကမြို့ပြင်ထွက်ဥယျာဉ်ထဲသွားဒီကလေးလေးသေအောင်ဆိုပြီးတော့လှုပ်တယ်ပိုင်ထဲကကလေးလေးတေးအောင်လုပ်တယ်ခုခေတ်လိုလဲဆေးတွေဘာတွေမရှိလို့လားမသိပါဘူးเนาะသူကလည်းကံကောင်းတယ်မသိဘူးအဲ့ဒီနေတိုင်းလောက်နေနေဥယျင်သွားပြီးတော့မိဖုရားကြီးကအထဲတဲ့ကဝန်းထဲကကလေးတေးအောင်လို့ဆုံပြီးတော့အနှိမ့်အနယ်လုတ်တာမတ်ထခုတ်စီလို့ခေါ်တယ်အဲ့ဒီဥယျင်ကိုနောက်ကျမတ်ထခုတ်စီမိဖုရားကြီးကိုဝန်ပြက်အောင်ကြိုးစားတဲ့နေရာမတ်ထခုတ်စီဘယင်ကြီးကတိတော့တားတယ်တားပြီးတော့အဆောင်ချလိုက်တယ်နောက်ထပ်လှုပ်လို့မရတော့ဘယင်ကြီးကနေပြီးတော့အဆောင်ချတော့မိဖုရားကြီးအဲ့ဒီလည်းမသွားရဘူးကိုဝန်ဖြက်ချမဲ့အလုံမျိုးလည်းမလုပ်အောင်အဆောင်နေထုချထားလိုက်တာဆိုတော့ဘာမှလှုပ်လို့မရနောက်ဆုံးဒီကလေးလေးမွေးလာတယ်ဆိုတာဆိုမွေးလာတော့ဘယင်ကြီးကချက်လိုက်တာမွေးလာတဲ့အခါမှာဒီကလေးလေးလက်မှာခုနာယောဂဆိုတာလက်ထိတ်ခြေထိတ်တွေမှာလက်ချောင်းတွေမှာဖြစ်တတ်တယ်ပေါ့အဲ့တော့တရက်တော့လက်ညှိုးမှာခုနာယောဂဆိုတဲ့အမြင့်တဲတဲ့ယောဂတစ်ခုဖြစ်တော့ခုနာယောဂဆိုတာကြိုက်တာကြိုက်တော့ကလေးလေးကငိုတယ်ချော့လို့မရဘူးဘေဘိတာတော့မင်းကြီးကယုံထိုင်နေတယ်ရုံးထိုင်နေတော့မိဖုရားကြီးကအဲ့ဒီကလေးလေးကိုခြီးသွားပြီးတော့ချော့မရလို့ဘယင်ကြီးစီသွားပုတ်တာဘယင်ကြီးကအဲ့ဒီကလေးလေးရဲ့လက်ညှိုးလေးကိုပါးစပ်ထဲမှာငုံထားတာငုံထားလိုက်တော့ခန်းသွင်းကအပူငွေ့တယ်အနာကလည်းရင့်နေတဲ့အချိန်မှဆိုပြီပေါက်တော့ဘယင်ကြီးရဲ့ပါးစပ်ထဲမှာပဲပြီပေါက်သွားတယ်ပြီပေါက်တော့ဘယင်ကြီးကအဲ့ဒါကိုမျိုးချတယ်တဲ့ထွေးမပြစ်ဘူးမိဘတွေကဒီလိုပဲလားမသိပါဘူးเนาะညိုချလိုက်တာလေအဲ့ဒါလို့ဘယင်ကြီးကအလွန်ချစ်လို့မြတ်စွာဘုရားကလည်းအချိန်ချင်းတတိပေးတယ်ဒီမင်းသားလေးကနောက်တစ်ချိန်ဘယင်ကြီးကိုဒုက္ခပေးလိုက်မယ်ဆိုတာအချိန်ချင်းတတိပေးတယ်ကျမငင်းလာတဲ့ဘယင်ကြီးကလည်းမြတ်စွာဘုရားတတိပေးပြီမယ်လို့တတိပေးတယ်ဆိုတာတိုက်ရိုက်ကြည့်ပြောတာတော့မဟုတ်ဘူးရှိမင်းနေလှုပ်ထုံးလုံနီးတွေကိုပြောပြအနေရှိတဲ့မင်းသားတွေကိုနားနာမထားဘူးတနည်းအားမှာပို့ထားတယ်ကိုနားမှာမနေစေဘူးဒီလိုမျိုးစားနေစားတွေခန့်ပြီးအဝေးပို့တယ်အဲ့ဒါမျိုးရသော်ပြားကနီလန်းနေပေးပြီမလို့ဘေဘိတာမင်းကြီးကမလိုက်နာဘူးမလိုက်နာတော့နောက်ဆုံးကြတော့ဆိုပါတော့ဒီမင်းသားလေးအရွယ်ရောက်လာတဲ့အခါမှာဒီဝရရဲ့အကြံပေးမှုနဲ့သူကဘာလို့ဘယင်းကိုတတ်ဖို့ပေါင်မှဓမြောင်လေးချီပြီးတော့နန်းထဲဝင်လာဝင်လာတဲ့အခါဘယင်းသားဆိုတာဝင်ရတာမဟုတ်ဘူးလေဘယ်သူမှဝင်ခွင့်မရှိဘူးမင်းသားလည်းဝင်လို့သူ့မိသားစုလည်းပဲအဆောက်နေရအကုန်စစ်ပြီးမှဝင်
Kukima security lo yo ye chara, mogu erikale lo yo ye chara. Truma yandu borele. Akonose seji reka, menale lara, menau duire kama. Akon sit, sit up, palma tamyon chitara tatu. Panora otu. Na sonjara, pieni si yaldara, pieni ya, palomulu leso, pieni utam. Now, Valo Dachanal Yaru and Alujan. Oh, Yaru and Alujan and young Natasi am Luau. Mingo Tina and Lueva Messu, Luelite have been yet. Now, Songer of Yama Messu, Edelu Tina and Luebido. Jamir Bogual, a beer as well. Did I tie in or Tanija, Bian Anna Dinka and Lebesu? Being you a pan town at tablet. Now, so much he would have been that day, saying, I'm done. No, as I did that, a pat that day gang with Julum meat on it. Pat that day gang with Julum meat. Be me at it, a mile of your. Eddie Chamber. Yes, of yard at the door, condescending on his sheep, pay at the door. Dirty little yard of all. Maybe that I mean Nanja, Bobby, is under that dead ladder. If he had the door, condescending him at that, huh? He had the door, she said, go. If he ever never miss me, shin him at that. And a loop, Jim would go, Julon later. Did Julon me get there to her? Say, see him moving it, Joan Drapy. Yes, of yarn and Drapy, Joe's are Yes, of Yahoo, Madrid won't move. Pavilo Madrid won't also. Tibra years ago, not on me. Lay the Mari, Piao, get that poop. Lepshaw, lay the Mari, Lutale, two party. Nalagiri, send you, Piazong and John Larekama. Piao, send Ninda on Lutale, two party. Tipimu, you did Julon Tala, Pietrepo. Now the car, Tibra Giga, Chamon, send me up, yes, of Yahoo. Kesako down at Chow Mong Simbido. Pia out Zinian shouted at Chima, Chow Dong Lincha. Kaani Oza Lankulanga, Joshon Yitakune, Wind Dive Bido. Chow the Kuga Naku Dine like that, a shame Yamolo. Chow Pianta Chaka, Bear Bido, Yes of Yah Chirago, Money. No, Yes of Yah Chirago, Thorman. Man like that, Chimaha, Taya, Alum Pienduari, Dreta. Yes, of ya, Lam Shang Nai Nobu. Sihandori, Labiro, Tanzemo, Demiro, Piago, Mata Kosi, Sure, Uyembeku, Ma Dwacha. Bin. Kedinia Machi. Asada Daka. Apatate. Piemayare, Mardaku, to Julon Light. Now, by Yola Reka. Yes, of Yanet. The Salmon Labi Nate, the Kudo, the Salmon Labi Nima, Dweepido. Yamboya, Joe Jesuri, let Dweep Yanai now, maybe, Taminyaflato, Nabide, Soma. Sick the Taya, Yatwa. Piago, one chat down my name. The Gago, the Yadavian, Osore, a Pimachida, Camido, Mingo, Tamida, Dumavade, Dikama, Quinlobas. Yes, of Yasi, Doman. If he had the doily, Pacey Dalman, the Amshu, Piave Dalman, Piace, one chat the pot. Edelu, one chat later, a pitchy daughter, Alu, Dido Solura Mobu. A cool ebbe, pure messe, that confession loda, Lucore. Confession loda, a pitty, chee daughter, Alu, Dido Bioram, Hofu. Margaret, a maga, a mave. Lomi bidaga, lomi bidave, tago pienam hofu, the boba hoya. Go locate a maha, piemayare a mashe. Tisagago biodabo. What a habit done cannot be undone, so is English a cardaku. What a habit done, sir, locate a yadakua, cannot be undone. Malohulu, chit on lolumamiara. Lobida, lobida, li, pienumiahu. Pien lo me yare, ma. Ve ha ve pi pi. No, lo bida, lo bida. Todo. Onga da garo jo ne,
กระโดดไปแล้วตั้งมาเองแต่ช่วงก็ปีเดียวลุกเทนนะที่อภิษฎเปล่าตัวเรลุกเทนนะอภิษฎเปล่าเชียร์เจ้าหนี้อารมณ์ผิดเดอเยจีระบาเลลุสเองบางคนกู้จาระเลยส่วนแต่ว่าบางคนรวยอันนี้ว่าส่วนที่เขาบีมาดาวมันนี่จะมาเวรีที่เขาได้เข้าบีเนี่ยบีนี่ที่เขาบีดาวมันอะไรยังเจริญรู้ดีรู้เทนนี่จะมาบ่หูอภิเกษพิจารณีพิจารณาอภิเกษพิจารณาแล้วส่วนมาบ่หูอากูตัวกันนักขุนศรีเรื่องมันอารามบ้าซะเลวลุกเช่นเดอากูตัวจะขุเอริเลวทาร์เออากูตัวปอมาสิ่งที่มาจะบูบูจะมูมูจะหน่วยหน่วยพี่นี่เลยสิ่งเสียมูรีพี่นี่เลยต้องการยาวนี่ละกันเนาะวิปปิตาราซาลูกคนต้องมันเนี่ยสุราเอริวิปปิตาราซาสุราอากูตัวกูเพร่าสิ่งที่มาจีดว่าวีต้องมันไล่บีสุราเข้ามาเนาะอากูตัวสมบูรณ์รู้ลบีตาเจนุไม่ยาวูน้าท่านเสพเช่นนี้ไม่ยาวตาเลยทีเดียวทีเดียวผมสูงอากุตุนักขุชีเรลุ่มมาท่านลบลบเช่นเดอากุตุวะตะคุเอราบลลบเพียงเจนุไม่ยาวูลิพิบีตาพิบีตาเป็นนาบารุสเอริบอมาเสพปูนีราวมาปูยาอ๋อต้องมาไล่เด็กกันดูเรียสิ่งที่มาเอจันตัวนั้นสิเอริเอจันตัวมันก็พิเศษแล้วสูงเลยไอ้เราต้องมาเนี่ยฮะจูบไม่ใช่กูแล้วไม่เลือกสิแต่ไปจูบสิเลยคอนเฟชั่นพาร์โรสิ่งมาปูรอวูงาต้องมาบีบีสิ่งนั้นลงเอจันตัวไอ้เราไอ้เราหมากูว่าสั่นเลยว่าไม่เลือดสิเดี๋ยวมาเรื่อยต้องมาบีเรน้ำมาอายเดินตั้งวันอาบิสติแล้วถ้ามาเล่าดอบาบูสุเรวงคังกติ promise ไปบีโร่เพราะมาที่อามามิโอไม่จุลจุลมีเดอามาด้วยเลยนาวดายาบีโร่ที่อามากุเพนก้าวหน้าเรื่อยๆเสลาเดเสลาดีด้วยจังยิ้มยันยิ้มยันมีมีมีนัยสวาลูลูกเอเรอามาดักูถ้ามันเลวดีด้วยจังอามาการ์อามาได้ไม่ใช่เด้อตัวเด้อก้าวหน้าเร็วเสลวดีด้วยจังอามาฮะเอสโอเลยเด็ดพี่ตัวตู้ก้าวหน้าเร็วเนี่ยยันเป็ดทารีค่ะตู้อควิมยาเราหูลุดดูเยอะนะเนาะเจ้าตัวเราลุดเยอะเราไม่หูบูเอ๊ะจะจะเราดูเลยเท่าบีโร่ฟ้าพยาควิมลุดอมุบาสานเนี่ยกงควิมดีล้นตัวเราลุดเลยมาเอาไม่ได้เนี่ยที่ลุดเยอะเราไม่หูบูลดตัวเราบาลดตรงส่วนที่จะสิบปูปีเราพี่นี่เลยอากุตุรีเราลดตัวน้าสมัยอายเต็งตามวะน้องสองสีบาลเองสองสีบาลแม่สุเรพร้อมเมียแต่แกสองสีปีเราเนื้อเลี้ยงเนาะอากุตุจะไปงูตาบีตาพี่ตัวตาบีตาพี่ดีเดียวก้าวหน้าเรื่อยจีมีอะไรเดียวข้ามาก้าวหน้าเรื่องอะไรชั้นสี่ยาวีมาก้าวหน้าก็ชั้นไม่ยาวสิตู้จูบีบุขึ้นตามมาการสุราจูบีรู้ยังขึ้นมาตารอบุตามยูกุสุลุเรลุตามันเนื้อสุดเดียวอันนี้เดียวยาเนาะอากุเลจัดตาหาตู้ตามันเลยดีเดียวจังจูบีสิบุรามหัวบุพาจูบีสิบสิ่งนั้นเราเอจันตัวเลยนาวนาเรพูดหาบีวงคันไล่เดสิ่งนั้นเราเอจันตัวทุกท้ออามาอุปยนุยาลาสุนยาอูตีรอเงียจับมาไปด่าไปถ้าอับเจนรู้ไม่ยาเลยมาลุกย่อละเนาะมีตัดเดอภิตัดเดน่าจะคุยกับเรายังหันดาวตั้มอีกเจนรู้ไม่ยากเลยมาเว้ยยาสวาพยาโกตัวเซนตีอ่อนลงเลยคนน่ะเทวราชเจ้ามองเส้นมีดตู้โจซาระพยาโกตับผู้โจซาตัวโตพยาสุระตู้มีอันตลุตีเรมิโอซามหัฟุตู้เย่ลอยยาเจ้าชิรามาดายายาตัวเลยล้อหิตตัวบาดการลูกคอเลย
พยาเยขันนาโกกะกั่วเอปิต้วยถั่วตัวราမျိုးဆိုတာတော့မရှိဘူးလေသို့တော့ต้วยฉี่อุตัวราทานยายัดตัวราရှိဆရာศรีวกาจีก็ต้วยฉี่อุเเละไม่กล้าเน่ต้วยฤကိုผ่องทุบပြီးတော့ยัสวะพยาฉี่ท้องကိုเสกุปีเนาะဒီလိုဆိုเอริมาเทวดาก็โลหิตุปปาระกะလို့ဆိုတယ်พยาပေါ်มาปิ่มาတဲ့ဒီกัญญีကိုจุล่นไล่ได้ด้วยจังเทวดาลุกไล่တဲ့อมาหาปิ่นรู้ยะได้อมาไม่หอบปิ่นไม่ยะได้อมาตะคู่ตูจุล่นไล่จุล่นไล่ได้ด้วยจังดีบัวก็อสงตัฏฐานเนี่ยตะไยเนี่ยงเยโหยောက်ตัวดีรู้ซูราป้อเนาะเอริอมาฤาก็ปิ่นรู้ไม่ยะได้อมาฤาလို့ပြောอาลองอนันตริยะกันလို့ခေါ်တယ်อนันตริยะဆိုဒီမှာอนันตอนันตဆိုတာဟိုတကိုอนันตပြောတာမဟုတ်ဘူးอนันตဆိုတာအခြားမဲ့อนันตဆိုတာအခြားอนันตဆိုတာအခြားမရှိတာအဆုံးမရှိဘူးဆိုတာတခုအဓိပ္ပာယ်อนันตဒီနေရာမှာအခြားမဲ့အခြားမရှိတာအခြားမရှိဘူးဆိုတာဒီဘဝရဲ့နောက်ကြားထဲမှာတခုမရှိဘူးနောက်ဘဝရောက်တာနဲ့တပြိုင်နဲ့အကျိုးကိုထုတ်လုပ်တယ်လို့ဒီလိုဆုံးလို့တယ်အဲ့ဒါကိုပင်စန္ဒန္တရိယကံကံကြီးထိုက်တယ်လို့ဒီလိုပြောတာပေါင်းလိုက်တဲ့အခါကျတော့အမေတတ်တဲ့ကံရဲ့အဖေတတ်တဲ့ကံရဲ့ယန္တာကိုတတ်တဲ့ကံရဲ့ဒါတွေကဒေါသနဲ့ဖြစ်တဲ့အရာတွေကြီးပဲဖျားကိုသွေးစိမ့်တီအောင်လှုပ်တာရဲ့တန်ဃာတွေကိုတင်းခွဲတာရဲ့အင်္ဂသင်ခွဲရဲဆိုတဲ့နေရာမှာဒီနေရာမှာသင်ခွဲမှုမြောက်တာဟာဘယ်လိုပုံပုံမှာမြောက်တာတော့ဆိုတသိန်းထဲမှာရှင်ပြိုင်ပြီးတော့တန်ဃာတွေကိုကွဲပြားသွားအောင်တသိန်းထဲမှာကံကံပြုတ်ပြီးတော့သင်ခွဲတာကိုဆွလို့တယ်ဇန်တဲ့ပုံကိုယ်တွေကအာဘေအမြောက်ပြုတ်တယ်လို့သာဆိုရမယ်တန်ဃာသင်ခွဲတဲ့တန်ဃာဗေဒကကံဆိုတာယဟန်မှာထိုက်တယ်လူတွေမှာမထိုက်ဘူးဒီကံကြီးကယဟန်ကကျွလွန်တဲ့ကံမျိုးပဲဖြစ်တယ်ဒီလိုဆိုတာပေါ့အဲ့ဒီ၅မျိုးကိုကံကြီးထိုက်တယ်ဒီ၅မျိုးတွေကတခုခုကျွလွန်လိုက်ရင်ကံကြီးထိုက်တယ်လို့ပြောတာအဲ့ဒီကံကအကျိုးပေးမှာတော့တည်တည်ချမဲ့မှာတေချာပေါ့အကျိုးပေးမယ်တေချာသွားတာကိုနိတလို့ပြောတာမတေချာတာမဟုတ်ဘူးနော်တေချာသွားပြီစတိန်တီပေါ့တေချာပေါ့ဖယ်တာအဲ့ဒီအမှားဟာပြင်မရတဲ့အမှားလို့ဒီလိုပြောရအောင်တန်မြတ်မှာပြင်မရတာကိုပြောတာမဟုတ်ဘူးနော်ပြင်မရတဲ့အမှားဒေဝရကြီးဟာနောက်ဆုံးမှာရသော်ဘုရားအပေါ်မှာကျဉ်တ်လာပြီးတော့ဘုရားကိုကြော့ဝန်ချဖို့သူလာတာလာပြီမဲ့သူလှုပ်ထားတဲ့အလုပ်တွေကလက်လွန်နေတာပေါ့ဖះနဲ့တွေ့ခွင့်မရှိတော့အောင်သူကကျွလွန်ထားပြီးသားဖြစ်တော့သူကံကြောင့်ပဲသူမြေမြိုသွားတယ်ဆိုတာအလုံးသိကြတိုးတော်လဲအဝေးကနေပြီးတော့သူမြတ်စွာဘုရားကိုရှ िख ိုးသွားတယ်တောင်းပန်သွားတယ်နောက်ဆုံးမှသူအမြင်မှန်ရပြီးတော့ဖះကိုတောင်းပန်သွားအဲ့ဒီဖះကိုအမြင်မှန်ရပြီးတော့တောင်းပန်သွားတဲ့ကုသိုလ်ကြောင့်တစ်ချိန်ကြာရင်သူကပစ္စေကဗုဒ္ဓအဖြစ်နဲ့ကျွတ်တန်းဝင်တယ်ပြင်မရဘူးဆိုတာဒီဘဝမှာပြင်မရတာကိုပြောတာ။နောက်ဘဝတော့ပြင်လို့ရတော့မှာပေါ့။အစားတသက်ကလည်းဒီဘဝမှာပြင်လို့မရတာ။တည်တည်ချမ်းမဲ့မှာချက်ချင်းတောက်လျှောက်သေးချာပေါ့အကျိုးပေးမှာ။နောက်ဘဝတွေရောက်တဲ့အခါဝိသီတာဝီဆိုတဲ့ပစ္စေကဗုဒ္ဓအဖြစ်နဲ့တန်မြတ်ဝကကျုပ်။ဟောဒီလိုဆုံးလို့တာပေါ့နော်။အေကောင်းပြီ။မိစ္ဆတနိယတဓမ္မဆိုတဲ့နေရာမှာပြင်မရတဲ့အမှားဆိုဒီမှာဟောဒီကံကြီး၅ပါးကျွလွန်လို့ရှိရင်တော့ပြင်မရတဲ့အမှားတစ်ခုကိုကျွလွန်မိတယ်လို့ဒီလိုပြောဟောနောက်တစ်ခုကအတွေးအမြင်ခုခေတ်ပြောတဲ့ဓတနာပေါ့နော်ဓတနာနဲ့ဒိဋ္ဌိဆိုတာစကလုံးတူတယ်ပေါ့တချို့နေရာမှာဒိဋ္ဌိလို့ဆိုတဲ့အမြင်အတွေးအမြင်အဲ့ဒီအမြင်ကလည်းပဲသတိထားရတယ်ဘာမှကျွလွန်တာမဟုတ်ပေမဲ့လို့ပြင်မရတဲ့အတွေးက၃မျိုးရှိတယ်က
ခိုင်မာသွားပြီဆိုရင်အဲ့ဒီအတွေးအမြင်ဟာပြင်လို့မရတဲ့အတွေးအမြင်ဖြစ်သွားတာတပေါ့။ဘာလဲလို့ဆိုရင်ဝါဒ3မျိုးနဲ့ပြောမယ်ဆိုရင်နံပါတ်1ကအကြောင်းတရားကိုညှင်းပယ်တဲ့အဟိတုကဝါဒ causeless causelessness ဘာပဲဖြစ်ဖြစ်ဖြစ်ခြင်းလို့ဖြစ်တာဘာအကြောင်းမှမရှိဘူး accidental ပေါ့သူဖြစ်ခြင်းလို့ဖြစ်လာအကြောင်းတရားမှန်တရားကိုညှင်းကွယ်တယ်တို့ဒီဘဝမွေးလာတာဘာကြောင့်မွေးဘာကြောင့်မှမဟုတ်သူမွေးခြင်းလို့မွေးတာဟောအဟိတုကဝါဒသမားကaccidentally မတော်တဆတို့ဒီဘွားမွေးလာနော်အကြောင်းတရားမှန်သမျှကိုလက်မခံတဲ့ဝါဒကိုညှင်းပယ်တဲ့ဝါဒကိုအဟိတုကဝါဒလို့ခေါ်တယ်လွတ်မြောက်ဖို့လည်းအကြောင်းတရားမရှိဘူးဖြစ်ပေါ်ဖို့လည်းအကြောင်းတရားမရှိဘူးဘာအကြောင်းမှလက်မခံဘူးအကြောင်းတရားညှင်းပယ်တဲ့ဝါဒအဟိတုကဝါဒအဲ့ဒါလဲဆွဲမြဲသွားပြီဆိုလို့ရှိရင်တော့ဒီအမြင်ဟာပြင်လို့မရတဲ့အမြင်တစ်ခုဖြစ်သွားနိုင်တယ်တဲ့။တေချာပေါ့မကောင်းတဲ့ဘဝရောက်သွားမယ်ဒီအမြင်လက်မခံ။အဲ့တော့အကြောင်းကိုညှင်းပယ်မှုဟာတဏ္မာအဖြစ်ကြည့်မယ်ဆိုလို့ရှိရင်တော့ကိုယ်အမြင်ပဲလို့အမြင်တစ်ခုလို့သာဒီလိုထင်ရပေမဲ့အကြောင်းတရားကိုညှင်းပယ်ပြီးဆိုတဲ့ပုဂ္ဂိုလ်ရဲ့ဒီအနာဂတ်ဟာအကောင်းမလာတော့ဖျားလက်ထက်ကဒီဝါဒကိုဘသူလက်ခံကျင့်သုံးတာတော့ဆိုမက္ခလိခောတလဆိုတဲ့ပုဂ္ဂိုလ်ကအကြောင်းကိုညှင်းပယ်တယ်သူကဆိုလိုတာကတရားဝါဒီကောင်းစားဖို့လည်းအကြောင်းမရှိဘူးပျက်စီးဆုံးရှုံးဖို့ဆိုတာလည်းအကြောင်းမရှိဘူးသူ့ဘာသူ accident တယ်မတော်တဆဖြစ်လာကြတာဟောအကြောင်းတရားမှန်သမျှကိုညှင်းကွယ်တယ်အဲ့ဒီဝါဒကိုဒါသာအမှန်လို့ဆိုပြီးတော့ဆုံးဖြတ်လက်ခံသွားတဲ့ပုဂ္ဂိုလ်တယောက်ရဲ့အနာဂတ်ဟာကောင်းတဲ့အနာဂတ်မဖြစ်နိုင်ဘူးတဲ့ဟောနောက်တစ်ခုကပါတော့ဆိုရင်အကရိယဝါဒပူရဏကတ္တဝလက်ခံတဲ့ဝါဒမျိုးပူရဏကတ္တဝပါတော့ဆိုကံကိုညှင်းပယ်လိုက်တာအကရိယဝါဒဆိုတာလုပ်လို့မရဘူး non actionဘာမှလုပ်လို့မရဘူးကုသိုလ်ဆိုတာမရှိဘူးမရှိလို့ကုသိုလ်လုပ်လို့မရဘူးအကုသိုလ်ဆိုတာလည်းမရှိဘူးအကုသိုလ်ဆိုတာလုပ်လို့မရဘူးလူတွေကထင်တယ်ဒါနလုပ်တယ်သီလလုပ်တယ်ကုသိုလ်ရတယ်လို့ထင်တယ်မရဘူးတဲ့သူကကံတရားဆိုတာရှိကုန်မရှိဘူးလူတွေကထင်နေတာအကုသိုလ်သူများတတ်တယ်တတ်တယ်သူများဥစ္စာတွေခိုးတယ်လူတွေကဒါအကုသိုလ်လို့ထင်တယ်မဟုတ်ဘူးတဲ့အကုသိုလ်ဆိုတာမရှိဘူးတဲ့မရှိသည့်အတွက်ကြောင့်လုပ်လို့မရဘူးဒီကံတရားတွေရဲ့အကျိုးဟာလည်းမလာဘူးလို့ကံကိုညှင်းပယ်တဲ့ဝါဒကိုအကရိယဝါဒလို့ခေါ်တယ်ပူရဏကတ္တဝရဲ့ဝါဒဟာအကရိယဝါဒဒါလူလောကကြီးမှာတစ်ချိန်ကရှိခဲ့တဲ့ဝါဒတွေပဲเนาะအဲ့ဒီအကရိယဝါဒကိုနှစ်ချိုက်ပြီးတော့ဒါသာလည်းအမှန်လို့လက်ခံဆုံးဖြတ်သွားတဲ့ပုဂ္ဂိုလ်ရဲ့အနာဂတ်ဟာအကောင်းမလာတော့ဘူးလို့ဆိုလို့နောက်တစ်ခုကပါလဲလို့ဆိုရင်နတ္ထိကဝါဒလို့ခေါ်တယ်နတ္ထိကဝါဒဆိုတာကံရဲ့အကျိုးတရားကိုညှင်းပယ်အကျိုးတရားကိုညှင်းပယ်အဲ့ဒါ၁၀ချက်ရှိတယ်မြတ်မာရီဘုရားဘာသာတွေသိတဲ့ဒီဒုစရိုက်ဆယ်ပါးထဲမှာအဘိဓါစာပြာပါဒမိစ္ဆာဒိဋ္ဌိဒီလိုရှိတယ်။အဲ့ဒီမိစ္ဆာဒိဋ္ဌိဆိုဒီမှာဒီနတ္ထိကဝါဒကိုပြောတာ။တက္ကရာဒိဋ္ဌိလို့ဘာလို့ပြောတာမဟုတ်ဘူး။ဒီနတ္ထိကဒိဋ္ဌိကိုပြောတာ။ဘာကိုညှင်းပယ်တာတော့ဆိုအကျိုးတရားကိုညှင်းပယ်။ကံတရားတွေရဲ့အကျိုးကိုညှင်းပယ်။သူဘယ်လိုညှင်းပယ်တုံးလို့ဆိုတော့နတ္ထိဒိဏံနဲ့လှူလို့တန်းလို့ကုသိုလ်ရတယ်လူချင်းတန်းချင်းရဲ့အကျိုးရှိတယ်ဆိုတာလက်မခံဘူးမရှိဘူးတဲ့နတ္ထိယိဋ္ဌံအကြီးအကျယ်ပူဇော်ပတ်သက်ခြင်းရဲ့အကျိုးရှိတယ်ဆိုတာလည်းမဖြစ်ဘူးရှိခိကစက်ခရီဖိုက်ဆိုပြီးတော့လှုပ်တာတွေရှိတယ်လေစက်ခရီဖိုက်လှုပ်လို့ရှင်နတ်ပြည့်ရောက်တယ်ပြမပြည့်ရောက်တယ် ਨੇ ဆိုပြီးတော့တတ်နိုင်တဲ့ပုဂ္ဂိုလ်တွေကအများကြီးငွေကြေးတနာကုန်ကြခံပြီးတော့လှုပ်တယ်အဲ့ဒါတွေဟာအလကားပဲအကျိုးမရှိဘူးညင်းပဲနတ္ထိဟုတံ
လက်ဆောင်ဘာနာပေးတယ်ဆိုတာမျိုးတွေရဲ့အကျိုးလည်းမရှိဘူးလို့အကျိုးကိုညှင်းပယ်တာသူက၃ခုနောက်တစ်ခုကဘာလို့နတ္ထိသုက္ကတဒုက္ကတနာကမ္မနံဖလံဝိပါကောကုသိုလ်ကံအကုသိုလ်ကံတွေရဲ့အကျိုးရင်းအကျိုးပြားဆိုတာမရှိဘူးတဲ့ဟောကုသိုလ်လုပ်ခြင်းလုပ်ဘာအကျိုးမှမရဘူးအကုသိုလ်လုပ်ခြင်းလုပ်ဘာအကျိုးမှမရဘူးဟောအကျိုးကိုညှင်းပယ်နတ္ထိအယံလောကောနတ္ထိပရောလောကောတမလွန်ဘဝဆိုတာလည်းမရှိဘူးဒီဘဝဆိုတာလည်းမရှိဘူးဟိုဘဝဒီဘဝဆိုတာမရှိဘူးလို့နှစ်ခုညင်းပဲနောက်တစ်ခါနတ္ထိမာတာနတ္ထိပိတာစကလုံးရဲ့အဓိပ္ပာယ်ကတော့နတ္ထိမာတာဆိုတာအမေမရှိဘူးနတ္ထိပိတာအဖေမရှိဘူးဆိုလိုတဲ့အဓိပ္ပာယ်ကတော့အမေဖေကိုစော်ကားလည်းအပြစ်မရှိဘူးအမေဖေကိုပြုစုလှုပ်ကြွေးတဲ့အကျိုးလည်းမရှိဘူးလို့အကျိုးတရားကိုညင်ပဲတော့အမေဖေကိုအတိမတ်မပြုဘူးဆိုကြတဲ့ကအမေဖေပေါ်မှာပြုလုပ်တဲ့ကုသိုလ်အကုသိုလ်ရဲ့အကျိုးကိုညင်ပဲခြင်းပဲဖြစ်တယ်ပေါ့ဟောနောက်နံပါတ်9ကဘာလို့ဆိုရင်နတ္ထိတ္တတာဩပပတိကာတဲ့တေပြီးပြန်မွေးတယ်ပြန်ဖြစ်တယ်တန်တရာထဲမှာတေပြီးနောက်ဘဝဆိုမရှိဘူးလို့ဒါလည်းအကျိုးတစ်ခုအနေနဲ့ဟောနောက်တစ်ခုကတော့နတ္ထိတမနာပြမနာတမ္မကတံတမ္မပฏิပန္နာကောင်းတဲ့အချင်းကိုခြင့်ပြီးတော့ဆိုလိုတာကဖျားဆိုတာလည်းအမှန်သိတဲ့ဖျားဆိုတာလည်းလောကကြီးမှာမရှိဘူးလို့ပြောချင်ဒါလည်းဖျားဆိုတာပါရမီတွေဖြည့်ပြီးမှရလာတာဆိုတော့အဲ့ဒီပါရမီဖြည့်ခြင်းရဲ့အကျိုးကိုလည်းညင်းကွယ်တယ်ဆိုတဲ့ညင်းပယ်တယ်ဆိုတဲ့အထိပ္ပာယ်အဲ့ဒါကိုနတ္ထိကဝါရလို့ခေါ်တယ်။အဲ့ဒီနတ္ထိကဝါရကိုနှစ်ချိုက်ပြီးတော့လက်ခံကျင့်သုံးတဲ့ပုဂ္ဂိုလ်ဟာလည်းပဲအနာဂတ်ကောင်းတဲ့အနာဂတ်သူ့မှာမရနိုင်ဘူး။အကျိုးပေးဖို့မြဲသွားပြီ။တေသည်ချမ်းမဲ့အဲ့ဒီပုဂ္ဂိုလ်တွေကအပင်ငယ်သွားဖို့ရတချောင်းနဲ့ပဲလို့ဆိုလိုတယ်ပေါ့။နော်။ဒီလိုဆိုတာတက္ကဝရဏနတ်ပြည်ကိုတောင်းမရောက်နိုင်ဘူးသူတို့ပြောတာကံပေါင်းလိုက်တဲ့အခါကျတော့အာယတုကဝါဒကအကြောင်းကိုညင်းပယ်တာအကရိယဝါဒကကံတရားကိုညင်းပယ်တာနတ္ထိကဝါဒကကံတရားရဲ့အကျိုးကိုညင်းပယ်တာဆိုပေါင်းလိုက်တော့ဒီသုံးခုကကံကံဤအကျိုးကိုလက်မခံတာပဲဖြစ်သွားအဲ့တော့ဘုရားဘာသာဖြစ်ဖို့ရာကံကံဤအကျိုးကိုလက်ခံမှဘုရားဘာသာဖြစ်တယ်အ ਨੇ ဆုံးဘုရားဘာသာရဲ့ခံယူချက်ဟာကံတရားနဲ့ကံတရားကအကျိုးကိုလက်ခံတယ်အခုခေတ်စကားနဲ့ပြောမယ်ဆိုလို့ရှိရင်ကိုလှုပ်တာကိုပဲတာဝန်ယူရမယ်ဆိုတဲ့ဘော responsible ကိုပြောတာနော် responsibility ကိုလှုပ်တာကိုနဲ့ပတ်သက်တယ်ကိုပဲတာဝန်ယူတော့ရသော်ဗျာကမ္မတကတ္တဝါရဆိုဒီမှာဘာကိုပြောတာလဲလို့ဆိုရင်ယံကမ္မံကရိတံတိကလျာဏဝါပါပကံဝါတတကမ္မတထာယတာဘွိတမတို့တွေဟာကောင်းတာလှုပ်လို့ဆိုးတာလှုပ်လို့လုံးသမျှကံရဲ့အမွေကိုတို့ပဲရမယ်ဒါဘာလို့ဆိုတာဝန်ယူတဲ့စိတ်ကိုပြောတာနော်ဘာလှုပ်လို့ဒီလှုပ်ခြင်းရဲ့အမွေကိုပဲခံရကိုပဲဆံရresponsibility ဖြစ်တာကိုပြောတာဟုတ်ပြီအဲ့ဒီလိုကံရဲ့အကျိုးတရားနဲ့ပတ်သက်ပြီးတော့လက်မခံဘူးဆိုတဲ့ပုဂ္ဂိုလ်ဟာစဉ်းစားကြည့် responsible ကိုလက်မခံဘူးဆိုတဲ့ပုဂ္ဂိုလ်တယောက်ဒီလူကောင်းဖြစ်ဖို့မရှိဘူးဘာဖြစ်လို့လူကောင်းမဖြစ်နိုင်တော့ဆိုဘာလို့လို့ကိုတောင်းအောင်မယူဘူးလဲလှုပ်ချင်အောင်လှုပ်ကိုတောင်းအောင်မယူဘူးကောင်းတာလုပ်ရင်လည်းကောင်းတာဖြစ်တယ်လို့လက်မခံဘူးမကောင်းတာလုပ်ရင်လည်းမကောင်းတာဖြစ်မယ်လို့လက်မခံဘူး responsible မရှိဘူးမရှိလို့ရှိရင် तू က तू လှုပ်ချင်တာလှုပ်မှာပဲအဲ့တော့ तू လှုပ်ချင်တယ်ဆိုတာအကောင်းလားအဆိုးလားလို့ဆိုရင်အဆိုးကများမှာပဲအဆိုးကများတယ်ဒါကြောင့်မို့လို့လူကောင်းဖြစ်ဖို့အခြေအနေမရှိဘူးဟုတ်ပြီအခုလို့အေးကောင်းတာလုပ်ရင်ကောင်းကျိုးရမှာမကောင်းတာလုပ်ရင်မကောင်းကျိုးရငါလှုပ်တာငါနဲ့သာသက်ဆိုင်တယ်လို့ responsibility ကိုလက်ခံပြီဆိုလို့ရှိရင်ကတော့လူတော်လူကောင်းဖြစ်မယ်
Palo Luro Lugompi Dunzo, Lusura Kaunyo Chana Yachene. Ero Mahota Loye, Magona Loye, Namagona di Kayame, Ero Magona di Nashamapjeme. Kauna Loma, Kaunyo Chana Yame, Ero Nagona di Yamia Loame, so Tura Luro Lugompi. T. a Dweja. No, T. a Mian Leo, Chekala, and Luro Lugompi. Yes, of ya, Eddie a Mian Ubiora. Eric can yet a muego go back. Canchama pong yetia, go my way, la ten ham my way, go look at her. To be under Dakare Bogo, the one Nezo, the two me, Yogam Yame, to be also a covere bogo, Kubisi Karana Yame, to the Vadamia, Jemahere Bogo, Lumom Yame, to the Bago, Lane Vio, Jubia Bion, look at him, Matiaso, Kayame. We say what those are bogo the I do name me, I do miss you. Nalabain don't pim me, a you and I'm pim. Dao salute. Dan Yingwe Lubia, would it? Go loda, go never say. And a cookie matter. We say walia. Day away, we say washi, day in my wind, we say washi. A cookie dog, blown tema, go she. No? She don't got a blown tensor, mount them a load. A good Kanganana a lay on the chama, blown ten the jar. Blown ten me so that, hobby. Gojalo doubt that, perhaps she don't be gone be late. The joy let ten a jailo doubt be loosey, eh? Bama Malope, ne, Bama Jimmy Ulu ten. Get muy doubt the dredge out. Muyin needed a chain name, ma. Do a babjina do that. Baham do that. Bahama do that. Did ever say I want a bagon bali? A ye ye effect of your piano. A yes, so there's a galoma to an English galoma, a red sweat. Pamazagam ho. Pihuma. A yet out there, so there's a galoma of joy. A red coup bonoa look yora. No? A red sweat. Pamaga, a yet look call a rat. A rat coupon was yet out the loop, the who gladi pure reserva. Era tau luci, Luri yet anama, so chum bataya fula, look, bela luci. Say I want the yaw yet a pure ya, so luci. Tweede yaw dobi, so luci. Lu yet a twee corria, desadas up yaw mari. Odeni, Yamia Dowin Babje, hallucination pita, deja, a yet jauna, resa. Da Nene Dowlu, a juma de yaw bime, Yayi, Matika bime. A Yayi Tauma, a juta yaw de sure, a yadi, Nene Dowin, Nene, a juta yaw me surago, Madata, eh? A say sura, Nene sasa, Yamia sasa, a say her, say fairly. Do ye, a juta yaw mua, do dine down at two sheep. Nene Dowin not safe day, Miai Dama Pipe de Lumashiu. Eddie Yaga, a day the tweeted Tare Yamla de Kam. A tweet according got Savio, Mayuin La. Mayuin Lare, now somewhere a day Tigai Lare, Tayo Absede. Now so a day quare de Sura, Yadamago Piora, the Chua, a day quare Sura, Divin Luman. Eddie Pillara Gogata, Sojo Lukorabe, Sojo Lukor. Nejara Majara Mabione, Matika Idose, Lusura Brightinia. Yet these are Tausat Halushin, Bright Mepsito, Tono Tainai Nipilla. Eri Tono Tainai Pide, a chain by Ma, Diluha, Palolo, Mamangangam Pido. Yame Pinari Mayabu, Juicy de Lodi Malone, Kaunema Gudu Say de Mabo, Tudo, Belu Lero Madibu, Ponu, Ponyu Dribu, a Yadamadi Algaro, a yet thou be so in Paye de Piot, Duana. A yet Muma Paye Yota, Duba. A Payani, all she called Navy, Paye Yubi, so in Digong Mooney. No? At all. Tamu Alessi did it. Tamu Alessi.
เอร่าพับยาด่ารู้สูด่าฮัลลูซินเอชันลูกคนละเว่ปุ่มมันเอาบุลีตุปุ่มมันส่วนสิ่งสิ่งนี้จะเชิงพิจารณาคู่กับมาบ่อากูว่ามูวี่ส่วนมาพิจารณาคู่อะไรตุยฮัลลูซินเอชันฮะอะไรลูด่าเย่เย่ที่กันมูเว่ลูแต่ข้าเรื่องว่าอะไรเยอะแต่มาเชื่อเราหรือเปล่าด้วยตัวอายะแท้กันเลยบีอายะเว็บบีข้าจะอายะเปลี่ยนน้าวเจ้าเนี่ยโทรละพงศ์ยี่ด้วยเราเจ้าเลยเจ้าหรือเปล่าพงศ์ยี่ส่งวัชชาเมื่อส่วนดีเลยเราสิพงศ์ยี่ด้วยเราไทยมีเราวัชชาอายะเปลี่ยนอ่ะป่วยบีเราตะโกลงอายะดีพงศ์ยี่สิมาเสกเว็บตัวไทยมีวัชชาไล่ดอมาเย็บเล้งเจ้าเหล่ามีดาบเสียตัวมาต้องเลยเอาผู้ดูฮัลโหลหามีว่าอะไรสิเดน้าสงฆ์ที่เย็นเนี่ยไปดูข้าวยาวตัวเลยเนี่ยแล้วก็ยูปีเดนลูรบจอลูรบยาวปองสุลูรากะกูพานลูกลูกกูมาที่บัวเว็บพิเศษน้ำบัวเล็บพิเศษ responsibility ส่วนที่ฉันลาราไปตุ้มยาโกมันที่ไก่ด่าเลยกูที่ไก่ด่านั่นแหละเอร์ลูสโลราเอร์โอเอริกันเดียนเนี่ยกันเดียยี่อาชีพเสด็จกูยิ่งกว่าวิสุเรปกุฎยาวฮะดูรอลูกอมชิบุมิชิบุเลยเอร์โอป้องในเดะข้าจารโอยาสวาบยากะดีพิมพ์มาเยอะมาสุดีมากันจิงอาวะจุลมุอันนั้นเดียกันยิงอาวะกูจุลน์เนี่ยปกุฮะพี่ไม่ยากเลยมาดูมาดาเจ้าเดียกูเล่ามาขันเนี่ยดุยกันเดียกูยิ้มไปเลยดุยกันอีจูเดียกูยิ้มไปเลยดุยเอรีดุยมีทัดนาตงกูเล่าขันเนี่ยปกุฮะเลยเวพี่ไม่ยากเลยมาดูจุลน์นะเวเอรีปกุเย่นักดีก็ไม่ใช่กูรู้ทำยับสับยาอันหรอนะแต่ช้าหายกูอารมณ์มหาบุแต่ช้าอากุดูเรียกอารมณ์มหาบุที่อากุดูนักขุอภิรมานเนี่ยพี่ออมเองสรุปสิกันยิ่งอาวะจุลน์เนี่ยอากุดูก็ท้อตาท้อตามูลาสัยดูขอดท้อตาเนี่ยจุลน์ท้อตาล้มมูลาสัยคนนั้นก็อยู่วาระต้องกูมาเยเนี่ยมีต้องกูมีมีน่าจะรอเทที่กระดาษตั้งไปอยู่ลบมูลาสิลูกขอเลยลบเนี่ยเช่นด้วยล่ะเด็กมาอยู่เนี่ยมีนกขอเอริอากุดูสันนิมิวเรียมาปองไลลูเช่นจ้าอากุดูโอ้ชอบมิวบ่เนาะอากุดูชอบมิวอากุดูสิสันนักคู่ชีเรตเหมอากุดูสิชอบคู่ฮะพี่ไม่ยากเลยมาจุลงตัวเลยนี่ทำมิวจะคู่เพียยาสับยากะไม่สัตว์นี่ด่าธรรมาลูเทวดาเงินีปาลีโดวินอภิธรรมคนจำมาพระมาทรงจำมาที่ดูฮอทารับเชื่อมาเลยอินทราจามุติยาเช็คเห็นตัวเจมไรต์บ่าวนุพอยู่ด้วยด้วยที่บัวมาปุโรเจมุอมาจุลน์มีดอเลยพี่เมียเรอมาอุโรไม่จุลน์มีสิบุตติท้าใจมาเชื่อได้พี่เมียเรอมาอุจุลน์มีวิสุลุเชนเนาะก้าวเนนักยาวอมดามาเขยเนได้จามุเปลี่ยนยาขัดเดะมาสุดีมาอาคูเบียวเกเรมาเย็นเดะจุลมุงามิวเนะมันมามากันด้วยดอสเซนเยมุตงยาดาริฮาเปลี่ยนไม่ยาเดะเปลี่ยนยาขัดเดะมาพิเศษสุราอูตติทาวีที่มาเรมจุลมิอ๋อตติทาวีชาวเจมีก้าวโยชนายาเซนไนเนะกุเชนเดียมยาไม่มีตานามาดีสาวลูกกูดูพี่ป้าอ๋อจูซังอาทุนนายยาบาซีกงตัดดี